ཇུ་ལེ། ཀོ་རོ་ན་བྷའི་རས་ནད་ཡམས་སི་རྒྱབ་འགལ་ལ་ཀོ་ཝིཌ་19་བེག་སིན་བརྟག་དཔྱད་གུན་ནི་ནང་ང་དྲངས་པོ་ལུས་ཏེ་རྒྱ་གར་རི་ནང་ང་བཏང་ངིན་ཅིག་བཏང་ནོག། ཉེ་རང་ངང་ཀོ་ཝིཌ་བེག་སིན་བཏང་ཅེས་སི་དུས་ལེབ་བ་ཞིག་དང་ཀོ་ཝིཌ་བེག་སིན་ཀར་མེད་སལ་ལ་མཛད། འུ་ཡ་གུན་ལ་ཉན་ན་མ་མཛད། འཚབས་ས་མ་མཛད། འཇིགས་ས་མ་མཛད། རང་གཞན་ཚང་མའི་སྲོག་ཀོ་ཝིཌ་ནད་ཡམས་ནེ་སྐྱོབ་ཅེས་ལ་ཀོ་ཝིཌ་བེག་སིན་ཀར་མེད་སལ་ལ་མཛད། ཇུ་ལེ། དེ་རིང་གནས་ཚུལ་ལུན་ཏམ་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་ཡ་གུན། སུར་ཡོན་ཤེས་རིག་གི་སྐོར་རི་བློན་པོ་པྲ་ལཱད་སིང་པ་ཊེལ་ལིས་དང་རྒྱལ་ས་ནིའུ་ཌེ་ལི་ནང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་འབྲེལ་ཡོད་དཔོན་པོ་ཆེན་མོ་གུན་ནི་ཚོགས་པ་ཞིག་འབོད་ད་མཛད་དེ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་དཀའ་ལས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནིས་དེ་རིང་ལ་དྭགས་སི་ཁམས་བདེའི་དཀའ་ལས་གུན་སེལ་ཅེས་དང་འབྲེལ་ཏེ་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་འཐུས་མི་གུན་དང་མཉམ་པོ་གསུང་གྲོས་མཛད་དེ་ནོག། ཡུལ་ལི་གཞན་ཁག་གུན་དང་ཙོགས་ལ་ཧིན་དུ་ཆོས་ལུགས་ལ་བརྟེན་མཁན་མི་མང་གུན་ནིས་དེ་རིང་གླེའི་ནང་མ་ཧཱ་ཤིབ་ར་ཏྲིའི་ཞག་བཟང་རྩི་ཡ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་དཀའ་ལས་གུན་ཞུན་འདུག་སྟེ་སྟིང་ན་དང་གཙོ་གཞུང་ངི་ཤེས་རིག་གི་སྐོར་རི་བློན་པོ་པྲ་ལཱད་སིང་པ་ཊེལ་ལིས་གཙོ་གཞུང་ངི་མི་རིགས་མཐུན་རྐྱེན་ནི་སྐོར་རི་དྲུང་སྤྱི་དང་མཉམ་པོ་ཚོགས་པ་ཞིག་འབོད་ད་མཛད་ཏོག། འི་ཚོགས་པའི་ནང་ཡུ་ནི་ཝར་སི་ཊི་གྲཱནཊ་ཀོ་མི་ཤན་ནི་དྲུང་སྤྱི། མཐོ་རིམ་ཡོན་ཏན་ནི་སྐོར་རི་དྲུང་སྤྱི། དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་ཁག་ཁུར་ངེས་སྟོན་པ་དང་གཞན་འབྲེལ་ཡོད་དཔོན་པོ་གུན་དང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཐུག་སྟེ་དཀའ་ལས་གུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། འི་སྐབས་གཙོ་གཞུང་ངི་བློན་པོའི་འབྲེལ་ཡོད་དཔོན་པོ་གུན་ལ་དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་དཀའ་ལས་གུན་མགྱོགས་པ་སེལ་དགོས་མོལ་ཏེ་བཀའ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དེ་རིང་ཀོན་སིལ་སེཀ་རེ་ཊེ་རི་ཡའི་ནང་ཚོགས་པ་ཞིག་ཚོགས་ཏེ་PWD་སེག་ཊར་རི་ནང་ལོགས་ཀ་2021-22སི་རྒྱུ་ནོར་རི་ལོའི་ཀེ་པེགས་བ་ཇེཊ་རི་སྐོར་ལ་བསྐྱར་ཞིབ་མཛད་དེ་ནོག། འི་ཚོགས་པའི་ནང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་འཛིན་སྐྱོང་གུ་ལམ་མེ་དི་བཀྲ་ཤིས་རྣམ་རྒྱལ་ཡག་རྫི་བསྟན་འཛིན་ཆོས་འཕེལ་དང་འབྲེལ་ཡོད་ལས་ཁུངས་གུན་ནི་དཔོན་པོ་གུན་ཐུགས་ས་མཛད་དོ། एक्सपेंडिचर अभी एंडिंग तक हो जाएगा आपका 11। हाँ? हो गया। 11 नहीं, 11 नहीं। 15 2 30 हो गया। 15 2 ने 30 हो गया, सर, 133 हो गया sir total. ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་ཐུགས་སྡེ་ཞིག་གི་དེ་རིང་ཀོན་སིལ་སེཀ་རེ་ཊེ་རི་ནང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ལ་དྭགས་སི་ནང་ཁམས་བདེ་དཀའ་ལས་སེལ་ཅེས་དང་འབྲེལ་ཏེ་གྲོས་བསྡུར་མཛད་ཏོག། ཨིན་ན་དུས་ལ་སྡེ་དཔོན་ནི་འཛིན་སྐྱོང་གུན་དང་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་ཕྱག་ལས་མཛད་དེ་ཡོད་མཁན་ནི་སྐོར་ལ་གྲོས་བསྡུར་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་ཏོག། འི་དུས་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་ཨོ་ན་རེ་རི་སེཀ་རེ་ཊེ་རི་ཌོག་ཊར་ཚེ་རིང་ནོར་བུས་ལ་དྭགས་སི་ཁམས་བདེ་ལས་ཁག་གི་ནང་འི་ལས་སྡེ་ཕྱག་ལས་མཛད་དེ་ཡོད་མཁན་གུན་ནི་སྐོར་ལ་བཤད་ད་མཛད་དེ་ནོག། འི་དུས་སྡེ་དཔོན་ནིས་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་མི་མང་སི་ཕན་བདེའི་ཕིའ་ཕྱག་ལས་གང་ཤན་མཛད་དེ་ཡོད་མཁན་བོ་བསྟོད་ད་མཛད་ཏོག། ཡང་ལ་དྭགས་རང་སྐྱོང་ཚོགས་པ་ལས་མགྱོགས་པ་ལ་དྭགས་ཨིན་སི་ཊི་ཊུཊ་ཨོཕ་པི་རི་ཝེན་ཤན་ནི་ལས་སིར་ཧྲུལ་ལིན་ཡོད་མཁན་ནི་ལྡ་ནི་ཀ་ཕི་ལེག་ཤིབ་སྒྲིག་རིམ་ཞིག་མཛད་ཅེས་སི་བློ་སྐྱེལ་སལ་ཏོག། ཁལ་སི་SDM ཏན་ཝིར་ཨཧ་མད་དི་དབུ་བཞུགས་སི་ནང་དེ་རིང་ཀོ་ཝིཌ་19་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་སྐབས་ཀོ་ཝིཌ་ཀེར་སེན་ཊར། ཀོ་རན་ཊིན་སེན་ཊར། སར་ཝི་ལེན་སི་ཊིམ། ཀོ་ཝིཌ་རེ་ཇིས་ཊྲེ་ཤན་པོ་ཡིནཊ་དང་ཀོ་ཝིཌ་19་ཊེས་ཊིང་པོ་ཡིནཊ་སྐོར་ལ་གསུང་གྲོས་མཛད་དེ་ནོག། འི་སྐབས་SDM སི་ལེ་དང་སི་རི་ན་གར་རི་བར་རི་ཡུལ་ལི་ལྡ་ནི་གཞུང་ལམ་ཆེན་མོ་སྐྱེལ་འདྲེན་ནི་ཆ་ཡོང་བའི་ཕིའ་མགྱོགས་པ་བེད་ཅེས་ཨིན་མཁན་ལ་གཟིགས་ཏེ་གཙོ་གཞུང་ངི་ནང་ངི་ལོན་ཁུངས་སི་ཁྲིད་ཐིག་ནང་བཞིན་ཕྱག་ལས་མཛད་དགོས་མོལ་ཏེ་འབྲེལ་ཡོད་དཔོན་པོ་གུན་ལ་བཀའ་སལ་ལ་མཛད་དེ་ནོག། ནགས་ཚོགས་དང་རིའི་སེམས་ཅན་ནི་སྐོར་རི་ལས་ཁུངས་སི་ལས་བྱེད་པ་གུན་ལ་UNDP-GEF སི་ཀིའོར་ཧི་མ་ལ་ཡའི་ཐབས་ཇུས་སི་ནང་ལོགས་ཀ་ཞག་གསུམ་མི་སྦྱོང་བརྡར་ཞིག་འགོ་འཛུགས་སོང་སྟེ་ནོག། འགོ་འཛུགས་སི་ཞག་གཉིས་སི་སྐབས་ནགས་ཚོགས་ལས་ཁུངས་དང་རིའི་སེམས་ཅན་ནི་ལས་ཁུངས་སི་ལས་བྱེད་པ་གུན་ལ་སྦྱོང་བརྡར་སལ་ལིན་ཞིག་ནང་ཨིན་ནོག། མ་གསུམ་མི་ཕིའ་ཀེ་པེ་སི་ཊི་བིལ་ཌིང་ཊྲེ་ནིང་ཅིག་འགྲུལ་ཡིན་ཡོད་ལེ། ཀ་བོ་མེན་ལི་ཕོ་རེསཊ་དང་ཝའིལཌ་ལའིཕ་ཌི་པཱརཊ་མེནཊ་ཏི་ཕིལཌ་སི་ཊཱཕ་གུན་ནི་ཕིའ་ཨིན་ནོག་ལེ། ཏེ་ནེ་འི་པྲོ་ཇེཀཊ་པོ་ང་ཞའི་GOI UNDP GEF Secure Himalaya Project ཡོད་ཀྱག་ལེ། ཏེ་པྲོ་ཇེཀཊ་ཏི་ཨན་ཌར་ Department of Wildlife Protection དང་WCCB ཚང་ཀ་ལོགས་ཏེ་འི་ཊྲེ་ནིང་པོ་ཅོས་ཏེ་ནོག་ལེ། ཏེ་འི་ཊྲེ་ནིང་ངི་ནང་ཀུ་ང་ཞའི་མེན་ལི་ཝའིལཌ་ལའིཕ་ཀྲའིམ་རི་ལེ་ཊེཌ་ཀི་ཝའིལཌ་ལའིཕ་ཀྲའིམ་ཅིག་ཆ་ན་ཏེ་ཀྲའིམ་པོ་ཀ་ཟུག་སོལਵ་ཅོ་ཅེས་ཨིན་ཨིན་ཊོ་རོ་གེ་ཤན་ཨིན་ཝེས་ཊི་གེ་ཤན་ཨིན་དོ་ཡ་མ་ནེ་ཨིན་ཊེ་ལི་ཇེནས་གེ་ދར་རིང་ཨིན་དོ་ཏེ་བོ་ནི་སྐོར་ལ་ཁོང་ང་ཊྲེ་ནིང་བཏང་སྟེ་ནོག་ལེ་ནང་ཀུ། ཏེ་ནེ་ང་ཞའི་ཏེ་བོ་ མ་ན་ལ་ལཱསྚ་ཌེ་ངའི་ཨིན་ཊར་ཨེ་ཇེན་སི་ཀོ་ཨོར་ཌི་ནེ་ཤན་ཟེར་ཅིག་མི་ཊིང་ཅིག་བོ་ཏོད་ལེ། ཀ་ན་སིརཕ་ཝའིལཌ་ལའིཕ་ཌི་པཱརཊ་མེནཊ་ནང་ཕོ་རེསྚ་ཌི་པཱརཊ་མེནཊ་ཅིག་པོ་མ་ན་ལ་ཡང་ཨིན་ཕོརས་མེནཊ་ཨེ་ཇེན་སི་ཚང་མ་ཇེ་སེ་ང་ཏི་པོ་ལིས་ཨིན་འགྲོ་ཨར་མི་ཨིན་འགྲོ་ ITBP ཨིན་འགྲོ་ཡང་ཀ་ཌི་པཱརཊ་མེནཊ་ཅིག་ཀ་ཝའིལཌ་ལའིཕ་ཀྲའིམ་རི་ལེ་ཊེཌ་ང་ཏང་ཏེ་ནང་ཀོ་ཨོར་ཌི་ནེཊ་ཅོ་ཉན་ན་ཏེ་ནང་བོ་ཏེ་མི་ཊིང་ཅིག་ཚང་མས་གྲུབ་ཅེས་ཨིན་ནོག་ལེ། ཏེ་ནེ་འི་ཊྲེ་ནིང་པེ་བཞག་སྟེ་ཏེ་ནེ་ངའི་གྲོགས་པོ་མང་པོ་ཡོད་དེ་ལེ། ཏེ་ནེ་ཁོང་ལ་ཁ་ཅིག་ད་མ་ནེ་སོ་མ་ཡོང་སྟེ་ང་ཡང་ད་ལོ་20སོང་། ལོ་20ཞིག་ན་ང་ཅག་འི་ཟུག་ཊྲེ་ནིང་ཞིག་མ་ནེ་མ་ཐོབ་ཡ་ལེ། ཨིན་ཕིའུ་ཅར་ཡང་འི་ཙོགས་ཊྲེ་ནིང་མ་ནེ་ཞག་མང་པོའི་ཕི་ཡ་དགོས་ཤེས་འདུག་ཡ་ལེ། ཞག་པོ་སུ་མེད་ན་ཅི་ལོབ་སེ་ཡ་ལེ། ཨེག་དམ་མ་ནེ་ལོབ་ཤེས་མི་རུག། འི་ཕི་ཡ་ཞག་པོ་15-20འི་ཊྲེ་ནིང་དགོས་ཤེས་འདུག་ཡ་ལེ། ཏེ་ངའི་རི་ཀུ་ཨེསྚ་ཨིན་ཝའིལཌ་ལའིཕ་ཌི་པཱརཊ་མེནཊ་ནང་ཏེ་ནེ་ང་ཏང་UNDP དག་ས་དེ་རིང་འི་གུན་ཨོར་ག་ནའིཛ་ཅོས་ཏེ་ནོག། ཏེ་ནེ་ཨིན་ཕིའུ་ཅར་ཡ་ལེ་འི་ཙོགས་ཨ་ཟུག་ཊྲེ་ནིང་གུན་མ་ནེ་ཞག་མང་པོའི་ཕི་ཡ་བཏང་དགོས་ཤེས་མ་ཁག་ཅན་འདུག། एविडेंसेस कलेक्ट करने के लिए, सिखाने के लिए आए हुए हैं। इससे अलावा फिजिकल और बायोलॉजिकल एविडेंसेस और डिजिटल एविडेंसेस को कैसे कलेक्ट करना है, ताकि कोर्ट में जा कर के जो wild life crime cases है उनको अच्छे तरीके से प्रोसिक्यूशन में मदद मिल सके, तो इसलिए ट्रेनिंग यहाँ पे ऑर्गेनाइज किया जा रहा है। तो ये basically wild life crime control bureau की तरफ से, मैं regional deputy director यहाँ पे हूँ। मेरे साथ wild life inspector और इंस्पेक्टर्स भी आए हुए हैं। तो सारे लगभग सेवन मेंबर्स की ये ट्रेनिंग वाला टीम है। तो सारे मिल करके wild life protection act को इफेक्टिवली इम्प्लीमेंट करने के लिए जो जो स्किल्स चाहिए, जो नॉलेज चाहिए, उसके बारे में सारे ऑफिसर्स को यहाँ पे ट्रेनिंग दिया जा रहा है। དེ་རིང་བོག་དང་ཡལ་ད་ནི་ཁམས་བདེ་སོ་ན་སི་ཀ་དགུང་ལོ་སྐྱོད་མཁན་ཀུན་ལ་ཀོ་བིཌ་19འི་ཝེག་སིན་སལ་ཏེ་ནོག། འི་དུས་ཏུར་ཏུག་རྫོང་ཁག་གི་BDC ཌི་པ་གུ་ལམ་ཧེ་དར་ལ་ཀོ་བིཌ་19འི་ཝེག་སིན་དང་པོ་སལ་ཏེ་ཨིན་ནོག། ཨིན་ན་དུས་ལ་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སིས་ཀོ་བིཌ་19འི་ཝེག་སི་ནེ་ཤན་སལ་ཅེས་སི་ལས་འགུལ་ས་མཚམས་སི་ཡུལ་ཁག་ཀུན་ཚུགས་པ་ལེབ་བཅུག་སྟེ་ཨིན་ནོག། ཁམས་བདེ་ལས་ཁུངས་སིས་ས་མཚམས་སི་ཡུལ་ཁག་ལ་ད་ནི་ཁམས་བདེ་སོ་ན་ཆུ་ཤུལ་དང་བོག་དང་ཚུགས་པ་དགུང་ལོ་སྐྱོད་མཁན་ཀུན་ལ་ཀོ་བིཌ་ཝེག་སིན་སལ་ཨིན་ཅིག་ན་ཨིན་ནོག། དེ་རིང་རྒྱ་གར་རི་ལ་ད་ནི་ཁམས་བདེ་སོ་ན་སི་ཀ་དགུང་ལོ་སྐྱོད་མཁན་ཀུན་དང་ལོ་45འི་སང་ཆེ་ཨིན་མཁན་ཀུན་ལ་གཞན་ཟུ་མོ་རིགས་ཡོད་མཁན་ཀུན་ལ་ཀོ་བིཌ་ཝེག་སིན་སལ་ཏེ་ཨིན་ནོག། འི་ཝེག་སིན་སལ་ཅེས་སི་མཛད་སྒོ་སུ་མུ་རི་ཏེ་སིལ་དར་འཇིགས་མེད་ཨང་ཅུག་གིས་མཛད་དེ་ནོག། ཡུལ་ལི་གཞན་ཁག་ཀུན་དང་ཙོགས་ལ་དེ་རིང་གླེའི་ནང་ཧིན་དུ་ཆོས་ལུགས་དང་བསྟེན་མཁན་དད་ལྡན་པ་ཀུན་ནིས་མ་ཧཱ་ཤིབ་ར་ཏྲི་ཞག་བཟང་དད་གུས་ཆེན་མོ་དང་མཉམ་པོ་རྩིས་ཏེ་ཨིན་ནོག། འི་བོ་དང་འབྲེལ་ཏེ་གླེའི་ནང་མཛད་སྒོ་ཆེ་ཤོས་གླེ་ཁྲོམ་སི་ནང་ཡོད་མཁན་རཱ་དྷ་ཀྲིཤ་ན་མན་དིར་རི་ཀ་རྩིས་ཏེ་ཨིན་ནོག། आज हम राधा कृष्ण मंदिर में महाशिवरात्रि का पर्व बड़ी धूमधाम से मना रहे हैं। और जैसे कि सबको पता है, कोविड-19 की वजह से उसका ध्यान रखते हुए हम ये त्यौहार मना रहे हैं। ये त्यौहार फाल्गुन मास की कृष्ण पक्ष की चतुर्दशी तिथि को मनाया जाता है। शास्त्रों के अनुसार कहा गया है कि आज के दिन, जो आज की रात है, इस दिन भोलेनाथ जी का विवाह माता पार्वती जी के साथ संपन्न हुआ था, जिस कारण इस रात्रि का नाम महाशिवरात्रि पड़ा। शास्त्रों के अनुसार कहा गया है कि जो लोग इस दिन व्रत उपवास करते हैं, भगवान शिव की चारों पहरों की पूजा करते हैं, वो सब दुखों से छूटकर अंत में शिवलोक को प्राप्त होते हैं। बोलिए उमापति महादेव की जय। རྫོང་ངི་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་གླེ་ཁྲོམ་སི་ཉེ་འཁོར་རི་མི་མང་ཀུན་ལ་ཀོ་བིཌ་19འི་SOP སྐོར་ལ་ཧ་གོ་སྤེལ་ལེན་ཅིག་བཏང་ཨིན་ནོག། རྫོང་ངི་གཞུང་ཚིག་གྲ་སྒྲིག་པའི་དང་གླེ་ཁྲོམ་སི་ནང་གཙོ་གཞུང་ངི་ནང་ངི་ལོན་ཁུངས་སི་ཁྲི་ཏིག་དང་SOP སྤེལ་ཏེ་ཡོད་མཁན་ཀུན་ལག་ལེན་མ་ཅོ་མཁན་དང་ཁ་ར་ཚིར་ནང་བཞིན་མ་ཁ་བ་ཡོད་མཁན་ཀུན་ལ་ཧུན་མེད་ལ་གཟིགས་རྟོག་མཛད་དེ་ཁོང་ཀུན་ལ་ཁ་ར་སྐབས་ཅེས་སི་ཕི་ཡ་ཧ་གོ་སལ་ལ་མཛད་དེ་ནོག། མར་ཆི་ཚེས་8འི་ཞག་ག་འཛམ་གླིང་སྤྱིའི་ལྡ་ནེ་བུ་མོ་ཀུན་ནི་ཞག་རྩིའི་སྐབས་རྒྱ་གར་གཞུང་ངི་ཡོན་ཏན་ནི་སྐོར་རི་བློན་པོ་ར་མེཤ་པོཁ་རི་ཡལ་ནི་ཤང་ངི་ཇ་ཝ་ཧར་ནཝ་དོ་ཡ་བི་དྱ་ལའི་སློབ་ཕྲུག་པདྨ་ཨང་མོ་ཨ་ཁུ་ཤི་ཡོང་གི་བྲེནཌ་ཨེམ་བེ་སེ་ཌར་རི་ཚུལ་ལ་ཁྱབ་བསྒྲགས་བཅོས་ཏེ་ཨིན་མཁན་ཨིན་པིན། ང་ཞའི་འཐུས་མི་རྒྱང་མཐོང་ཁང་ངི་འཐུས་མི་དང་མཉམ་པོ་ཞལ་ཏ་སལ་ལེན་ཅིག་པདྨ་ཨང་མོས་ཁོང་ཁུ་ཤི་ཡོང་གི་བྲེནཌ་ཨེམ་བེ་སེ་ཌར་རི་ཚུལ་ལ་ཁྱབ་བསྒྲགས་མཛད་མཁན་ནི་སྐོར་ལ་ཨི་ཟུག་མོལས། शिक्षा मंत्री श्री निशंक जी के द्वारा उनको Brand Ambassador of the Happiness घोषित किया गया all India level पर। तो ये संपूर्ण जवाहर नवोदय विद्यालय लेह और पूरे लद्दाख के लिए अपने आप में एक बहुत ही गौरवान्वित उपाधि है, उपलब्धि है। और हमारा सर जो है, हमारी छात्रा पद्मा आंगमो ने ऊंचा किया। ཁེ་ཏེ་ན་8 March International Women's Day ཨིན་པིན་ལེ། ཀ་བོ་ན་ཁེ་ཏེ་ན་as a participant ང་ཁེ་ཏེ་ན་ཨིན་ན་པར་ཊི་སི་པེཊ་ཅོས་ཏེ་ཡོད་པིན་ལེ། ཏེ་བོ་ན་ཁེ་ཏེ་ན་ང་ཁེ་ཏེ་ན་ཁུ་ཤུ་གི་བྲེནཌ་ཨེམ་བེ་སེ་ཌར་ཁེ་ཏེ་ན་ཌི་ཀི་ལེར་ཅོ་ཟ་ཏེ་ལེ། ཏེ་སི་ན་ཨི་ཀོན་ཊི་བིའུ་ཤན་བོ་ཁེ་ཨི་ཊའི་ཊལ་བོ་ཁེ་ཏེ་ན་ངའི་ཕིའ་བིག་ཨོ་པོར་ཅུ་ནི་ཊི་ཟེར་ན་བིག་ལ་ཀི་ཡེསཊ་པར་སན་ཟེར་ན་ངའི་ཕིའ་ཨིན་ལེ། ཡ་ཨི་བོ་ན་ཁེ་ཏེ་ན་བིག་ཀོན་ཊི་བིའུ་ཤན་བོ་ཁེ་ཏེ་ན་ངའི་སྐུལ་ལི་པྲིན་སི་པལ་སར་ཨིན་ལེ། ཇ་ཝ་ཧར་ནവ་བོ་དയ་བི་དྱ་ལ་ཡ་ལ་དཱག་ལེ། ངའི་PGT ཊི་ཅར་པ་རུལ་མེམ་ཧ་ང་ཨིན་ན་སཔོར་ཊ་ཅོས་ཏེ་ཨིན་ལེ། ཧར་ངའི་ཅི་ཚང་མ་as a support, as a residential school ma'am ཡོངས་ཏེ་ཧར་ཅི་ཚང་མ་ཊའིམ་ཡ་ཅོས་ཏེ་ཨིན་ལེ། ཏེ་ནེ་ཁེ་ཏེ་ཨིན་ན་ཁེ་ཏེ་ངའི་ཨ་མ་ལེ་སེ་ཀ་ཁ་ཆུང་ས་ནེ་ཕར་ལ་ཡོད་ཀྱག་གི་as a main, main, main most supportive བོ་ཁེ་ཏེ་ན་ངའི་ཨ་མ་ལེ་ཨིན་ལེ། བསོད་ནམས་དབྱངས་སྒྲོལ། ཏེ་སི་ན་ཁེ་ཏེ་ན་ཨིན་ན་ཁེ་ཏེ་ངའི་སི་ཊཱཕ་ངའི་པུ་ར་ཧར་སི་ཊཱཕ་ཨིན་ལེ། ཡ་ངའི་ཁེ་ཏེ་ཇེ་ཨེན་ཝི་ཨེ་ས་པུ་ར་ཧོལ་ཕེ་མི་ལི་པུ་ར་ཇེ་ཨེན་ཝི་སི་སཔོར་ཊ་ལེ། ཨིན་ན་ཁེ་ཏེ་ངའི་ཀ་ལཱས་མེཊ་ཟེར་ན་ངའི་ཧོལ་སི་ནི་ཡར་ཟེར་ན་ངའི་ཇུ་ནི་ཡར་ཟེར་ན་ཨི་ཚང་མའི་སཔོར་ཊིབ་བ་ཇེ་སེ་I don't think ཀི་ཡུ་ཁེ་ཏེ་ན་ཊའི་ཊལ་བོ་ཁེ་ཏེ་ན་ང་ཐོབ་ཅེས་ཡོད་པིན་ལེ། First of all, I really like to thank everyone for that. རྫོང་ངི་ཀོང་རེས་ཀ་མི་ཊི་དྲུང་ཆེ་ཕྱོགས་ནེ་མྱུར་ལམ་མ་ལེགས་མཛེས་ཨང་མའི་ངེས་ཐོབ་ནེ་བི་མུམ་བའི་ནང་ཆ་ཀན་National Road Cycling Championship ཐེངས་ 25 པའི་ནང་ཀི་ལོ་མི་ཊར་ 50འི་རིང་ངི་འགྲན་བསྡུར་རི་ནང་ཨང་དང་པོ་བིངས་ཏེ་གསེར་རི་རྟགས་མ་ལེན་ཏེ་ཁོང་ངི་གཤམ་ཡུལ་ལྗོངས་སི་མི་མང་ཀུན་མན་པ་ལ་དྭགས་སི་མི་མང་ཡོངས་སི་ཆེ་བ་མཐོན་པོ་ཅོས་ཏེ་ཨིན་ནོག་མོལ་ལེན་ཅིག་ཁོང་ང་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། གསར་སྤེལ་ཡི་གེ་ཞིག་ནང་བཞིན་རྫོང་ངི་ཀོང་རེས་ཀ་མི་ཊི་Academy of Cycling Federation of India ལེགས་མཛེས་ཨང་མོ་ཨི་ཙོགས་སི་སྐབས་སལ་ཏེ་ཁོང་ངི་སྤར་སལ་ཡུལ་ལི་ལྡན་ནེ་རྩལ་ཡངས་སི་ནང་སྟན་ཐུབ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། ལེ་ཧོའི་ཕྱོགས་ནེ་དེ་རིང་ཧྥན་ཇི་ལེའི་ནང་མ་རྩ་ཡར་རྒྱས་བཏང་ཅེས་དང་རྟེན་འབྲེལ་ཅན་ནི་ས་ཞིང་བད་གེ་དེ་སྐོར་ལ་ཞག་གཅིག་གི་ལས་གྲྭ་ཞིག་གི་གྲ་སྒྲིག་མཛད་དེ་ནོག། ཨི་ལས་གྲྭའི་ནང་ཨུར་སི་ཧ་ནུ་པ་ཏ་ཧྥན་ཇི་ལ་དང་སུམ་མདོའི་སྒམ་ཡུལ་ལི་ཞིང་བད་པ་ 60 ལྷག་ཙམ་མིས་ཁག་ལེན་ཏེ་ནོག། ཨི་དུས་ལེ་ཧོའི་ཁྲི་པ་ཌོག་ཊར་མ་མ་དིན་ནིས་ཨི་ཡུལ་ལྗོངས་སི་ནང་མ་རྩ་ཡར་རྒྱས་བཏང་ཅེས་སི་སྐབས་རྒྱལ་ལ་ཡོད་མཁན་ཡོད་དེ་ནོག་མོལ་ལེན་ཅིག། མ་རྩ་བ་འདོད་ཡོད་མཁན་ཀུན་ལ་མ་རྩའི་ས་བོན་གུན་ལེ་ཧོའི་ཕྱོགས་ནེ་རིན་མེད་པ་སལ་ལེན་ཨིན་སལ་ཅེས་ཨིན་མོལ་ཏོག། ཨི་སྐབས་ཁལ་སེ་སོ་ནམ་ལས་ཁུངས་སིས་ཀམ་པོསཊ་དང་ཝར་མི་ཀམ་པོསཊ་ཅོ་ཅེས་ཀུན་ནི་སྐོར་ལ་མོལ་ལ་མཛད་དེ་ནོག། སེང་གེ་ལ་ལོག་གི་མན་ཌ་ལི་ཁྲི་པ་བཀྲ་ཤིས་རྡོ་རྗེ་དང་སྒམ་ཡུལ་པ་ཚང་མའི་ཕྱོགས་ནེ་སེང་གེ་ལ་ལོག་གི་སྐྱུམ་པ་ཏ་དང་ཞིང་ཆེན་ནི་ཕི་ཡ་གོ་མ་རང་ཧེ་ལི་ཀོབ་ཊར་རི་ཞབས་ཏོག་ཧྲུལ་ཅེས་པོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་སེང་གེ་ལ་སྐྱེལ་འདྲེན་ཆ་ཡོང་བའི་ཕི་ཡ་ཕེ་ཅེས་པོའང་ཐུགས་རྗེ་ཆེ་ཞུ་བ་མཛད་ཏོག། ཨིན་ན་ཙོགས་ལ་ལོ་ཙཱ་བ་ཕན་བདེ་ཚོགས་པ་སྐྱུམ་པ་ཏ་གོང་མ་ཡོག་མ་ཉིས་ཀོའི་ཡུལ་མི་ཡོངས་སི་ཕྱོགས་ནེ་དང་གོ་མ་རང་སྐྱུམ་པ་ཏ་སྒམ་ཡུལ་ལི་ནང་ཧེ་ལི་ཀོབ་ཊར་རི་ཞབས་ཏོག་སལ་ཅེས་པོ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ལེ་ཏེ་སིལ་དར་སེང་གེ་ལ་ལོག་གི་བི་ཇེ་པི་མན་ཌ་ལི་ཁྲི་པ་ཇོའིནཊ་སེཀ་རི་ཊ་རི་ལག་ཞིང་ལིང་ཤེད་མངའ་སྡེ་ས་གནས་སི་ཁྲི་པ་ཀུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཟངས་དཀར་ཡུལ་གསུམ་རི་ཞིང་ངི་ནང་སྔོན་ནེ་ཟླ་གཅིག་ནེ་ཕར་ལ་ཡུལ་གསུམ་ལམ་སྒྲོན་ཚོགས་པའི་གྲ་སྒྲིག་གི་ཀ་དཀར་ཤ་དགོན་པའི་བྱམས་པ་གླིང་ངི་མཁན་ཟུར་ཚེ་རིང་དབང་རྒྱལ་མཆོག་གི་དབུ་བཞུགས་སི་ནང་མ་ཎི་དུང་ཕྱུར་ཐེངས་ 25 པ་བསགས་སྒྲུབ་མཛད་དེ་ཡོད་མཁན་པོ་དང་ཆོས་ཟླ་དང་པོའི་ཚེས་ 27 ནེ་ཞག་ག་བཞེངས་སྒྲུབ་མཛད་དེ་འཛམ་གླིང་ཞི་བདེ་དང་ནད་ཡམས་འཇོམས་ཤེས་སི་ཕི་ཡ་ཚོགས་དང་སྦྱིན་སྲེག་ཕུལ་ལ་མཛད་དེ་དད་ལྡན་མི་མང་སྐྱ་སེར་ཡོངས་ལ་སྒྲོལ་དཀར་རི་ཚེ་དབང་སལ་ལ་མཛད་ཏོག། ཀར་གིལ་རྫོང་ངི་ནང་ས་ཞིང་བད་གེ་དེ་ལས་ཚིར་འགོ་འཛུགས་སོང་སྟེ་ཨིན་ནོག། དགུན་དུས་སི་གནམ་ལོའི་ནང་ཁ་ཉུང་འབབ་ཤེས་པའི་བཞག་སྟེ་ཞིང་པ་དེ་ལས་ཚིར་སྔོན་མ་ལོ་དང་སྤེལ་ཏེ་ད་ལོ་མགྱོགས་པ་འགོ་འཛུགས་སོང་སྟེ་ནོག། ཡ་དེ་ཅི་དགུན་ལ་ཁ་སྐམ་རེ་ཡོང་ང་ཏི་ཀར་གིལ་ལོ། ང་ཅི་རེ་ཁ་སྐམ་ཡོང་མ་ན་དེ་ཅི་དེ་ཤར་པེ་ཀ་ཐ་ཆུ་ཅི་ཐ་ཆུ་ཆུ་མེད་པ་ན་འདི་ཀ་སེར་བོར་བ་སེ་དེ་ཅི་བཏང་སི། ང་རོང་ང་ས་ལེན་ཆུ་མིག་ཆུ་ང་ཅང་ཕུ་མེད་དེ་ནམ་ཁོ་རེ་དེ་ན་ཁེ་ཆུ་མ་ཁ་ཤི་ཡོང་ཅི་ང་ཅང་ནམ་ཁོ་རོང་ཆུ་དེ་འདི་ཆུ་མིག་དོ་ང་ཅང་ནམ། ལ་དྭགས་མཐོ་རིམ་ཡོན་ཏན་ནི་གཙོ་གནས་ཡང་ན་University of Ladakh Leh Campus སི་ནང་མར་ཆི་ཚེས་12སི་ཉི་མའི་ཆུ་ཚོད་12སི་ཀ་རྒྱ་གར་ལ་རང་དབང་ཐོབ་སྟེ་ལོ་75ལོན་ཁན་ནི་རྩིས་པའི་ནང་ཨ་ཟ་དི་ཀ་མ་ཧོ་ཙབ་ཞུས་ཏེ་དགའ་སྟོན་ཞིག་རྩིས་མཛད་ཅེས་ཨིན་ནོག། འི་སྐབས་སུ་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མགྲོན་གཙོ་དང་ལ་དྭགས་ཡུ་ནི་ཝར་སི་ཊི་ཌིན་ཨེ་ཀ་ཌེ་མི་ཨོཕ་ཨེ་ཕེར་སི་དཔོན་པོ་བདེ་སྐྱོང་རྣམ་རྒྱལ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་གླེ་SSRB་གྲོང་སྤྱིའི་ཕྱོགས་ནས་འབྱོར་ཁན་གསར་སྤེལ་ལི་གི་རིགས་ནང་བཞིན་ཝའིལ་ཌ་ལའིཕ་དང་ཕོ་རེསཊ་གཱཌ་དི་གོ་ན་སི་ཕི་ཡ་ཕི་ཟི་ཀལ་ཨེ་ཕི་ཤེན་སི་ཊེསཊ་ཆ་ཅེས་ཨིན་ཁན་དང་འབྲེལ་ཏེ་སྔོན་ལ་བཀའ་ཁྱབ་སྤེལ་ཏེ་ཡོད་ཁན་པའི་ནང་ད་འགྱུར་བ་ཁྱོངས་ཏེ་ད་འི་གོ་ན་སྐུ་ནི་ཕི་ཡ་ཕི་ཟི་ཀལ་ཨེ་ཕི་ཤེན་སི་ཊེསཊ་མར་ཆི་ཚེས་25འི་ཞག་ག་སྤི་ཏུག་ཕར་ཀེ་ཟམ་པའི་མདུན་ལ་ཆ་ཅེས་ཨིན་ནོག་ཞུ་རུག། ཨིན་ནའོ་དང་མཉམ་པོ་དེ་རིང་ནི་གསོལ་སྟོན་ང་དགོངས་པ་སལ་ལ་མཛད། ཇུ་ལེ།